जीथन थन जाऊ भाग बालू खाएबा बोली आर मते गोरा बांधी नहीं छन जंगल भीतरे मते तो घरु बासन कइनि छन आर मते नेबे के जमे जमे घर के केते केते मोर दुख बोले सरी हला कथा मैं केड़े मनार घरे रहुतली जाना भी खाए पैन भी पिए कि थीर भी पिए घरे तो रहुतली किन पै में घर मोर तो किसी नहीं जंगल बांधी है बाबू रे का कर में बोले सरी मला कथा जी थन थन जाऊ भाग बालू खाएबा बोली आर मते गोरा बांधी नहीं छन जंगल भीतरे कानी लगला बाबू रे मते डर डर लगला बोले रही रुदन है कानली जे गुलगुला सुलसुला है फिर मोर मोर कर पूरे जीवन बैली फिर तुम पोलनी आर रहली घरे का करमी इटा तो घर करी से घर ने बोलमी जे कह मुझे तो झारे गोरा बानी ने ले जी थन थन रे बुआ कीटा ना ये नहीं चे रे बाबू मते दा मते आने के थुई ने ले कीटा ना हलाई लगले हले का करमी रे बाबू मते तो घरु बासन कइनि छन आरो मते नेबे के जमे जमे घर के मते के गानो वचन कोई नहीं जान गुआ उसने फैली की कसाने फैली भोग सोच ने करवार जे केन विटामिन गुटे गले ने फैली गैन को ही तली है विटामिन खाई तली जे तेल का भात खाई नहीं है आरो एन गाधी बुढ़ी जे पारा जुर के बन के राति और कहाँ घर में को रोल लगले हले किन के जिमी कहाँ करमी उड़ी उड़ा नसी मोर पछरी पुछरा आर ढाबी चाबी ही पड़ी नसी कोला कोला कहाँ करमी को इतने मोर गुलगुला जे कहो ने ना मैं जी थन थन जंगले बाढ़ी ही जे देखतो कहाँ करमी रे मोर पुआ मने मते जी तन तन जंगले मोर कुटुंब आने की तुई ने ले मोर पुने आने मोर बो आने की तुई ने जी मोर मार असुविधा पहले कीटाणु है ये दिली बले सेटा के आनी करी मोर बहु हमारे छुआ मैंने जहाँ अच्छा सब आने करी इन बने ले बेले और राति आने करी आसे आने थुई ने ले हमको ଆମେ ଯା ଥା ଥାଇ କରି ସବୁ ଇଏ କଲୁ ବି ଆର ଗାଁ ଲୋକେ ପୂଜା ପାଠ ନା କରିଦେଲେ ଦୁସରା ଯାହା କଥା ନେଇକରି ପୂଜା ପାଠ କରିଦେଲେ ଗାଁ ଲୋକେ ତ ଇ ହତା ଇନ୍ତା ସେନ୍ତା ହେଇଯାଇଛି ଆର କାଁ କରି ଗାଁ ଥର ରଖିବି ବୋଲି ନହେଲେ ବାରକତି ହେଲେ ମୁଇଁ ଘରଟେ ନ ବନେଇ ପାରିଥିଲି ତାଙ୍କର ପରିବାର ଲୋକ ଯିଏ ଅଛନ୍ ଘରେ ରଖବାର ଲାଗି ଚାହିଁଥିଲେ ବି ଗାଁ ଲୋକ ତାଙ୍କୁ ରଖି ନେଇ ଦେଇ ଏପରି ଗାଁରୁ ନିଆଁ ପାଣି ସବୁ ବାସନ କରିଦେଇଥିଲେ ଗାଁର କେମିତି ପୂଜା ପାଠ କୌଣସି ଜାଗାରେ ତାଙ୍କୁ ନାଇଁ ତାଙ୍କୁ ନାଇଁ ମିଶାଉଥିଲେ ତାପରେ ସେମାନେ ବାଧ୍ୟ ହୋଇକରି ଯାଇଥିଲେ ଯେନ୍ଟା ଗାଁ ମାନଙ୍କୁ ଚଲି ଆସୁଛି ଗୋଟେ ବୁକା ଦେଇଥିଲେ ତିନିଟା ସାତଟା କୁକୁଡ଼ା ଦେଇଥିଲେ ତାପରେ ବି ସେମାନେ ଗାଁରେ ନାଇଁ ମିଶେ ଆଉ ନୂଆଖାଇ ଦିନ ତାଙ୍କୁ ସର୍ବସାଧାରଣରେ ମିଶିବା ଲାଗି ବାରଣ କରିଥିଲେ ସେମାନେ ବାଧ୍ୟ ହୋଇକରି ଅଲଗା ଜାଗାରୁ ପୂଜକ ଡାକିକରି ପୂଜା କରିବେ ବୋଲିଥିଲେ ତାଙ୍କୁ ପୂଜାପାଠ ସବୁ ଜାଗାରେ ବାରଣ କରିଥିଲେ ବିଜ୍ଞାନ ଏତିକି ଆଗକେ ଗଲେ ବି ଲୋକମାନଙ୍କର ଏଇ ପ୍ରକାର ଅମାନବିକତା ସଦୃଶ ଯେଉଁ ବ୍ୟବହାର କରୁଛନ୍ ବହୁତ ନିନ୍ଦନୀୟ ଆଉ ଏନ୍ତା ଅବସ୍ଥାରେ ତାଙ୍କୁ ଯେନ୍ ଛାଡ଼ିଛନ୍ ସେନ୍ତା ଲୋକ ନିଜର ପଶୁମାନଙ୍କୁ ବି ନାଇଁ ଛାଡ଼ ତାହାକେ ଦେଖିକିରି ଆମକେ ବହୁତ ବହୁତ ସେଟା ଅତିରୁ ଅତି ନିନ୍ଦନୀୟ ବିଷୟ କି ଆମର ସମାଜ ଆଜି ଏତିକି ଆଗକେ ଗଲା ପରେ ବି ଆଜି ଆମେ ସେ ବନମନୁଷ୍ୟ ଭଳିଆ ପ୍ରକୃତି କରୁଛନ୍ ତାଙ୍କର ସାମାନ୍ୟ କିଛି ଗୋଟେ ଅଜଣା ରୋଗ ତାଙ୍କର ମୁଡ଼େ ହେଇଥିଲା ସେଥିଲାଗି ତାଙ୍କର ଗାଁ ଲୋକ ଆଉ ତାଙ୍କର ପରିବାର ସମସ୍ତେ ତାଙ୍କୁ ବାସନ୍ଦ କରିକରି ଆଣିକରି ଜଙ୍ଗଲରେ ତାଙ୍କୁ ଛାଡ଼ି ଦେଇଛନ୍ ବିଲକୁଲ ଅସା ଅବସ୍ଥାରେ ଯେନ୍ ଜଙ୍ଗଲରେ କି ବିଭିନ୍ନ ପ୍ରକାର ଜୀବଜନ୍ତୁ ବି ସବୁବେଳେ ଅଛନ୍ ତାଙ୍କୁ କେତେବେଳେ ଜୀବନ ବି ତାଙ୍କର ଭୟ ଅଛି ଆଉ ଏନ୍ତା ପାଗରେ ଏନ୍ତା ଜାଗାନୁ ଛାଡ଼ବାରଟା ଏଇଟା ବିଲକୁଲ ଗୋଟେ ଅମାନସିକ ଏଇଟା ଗୋଟେ କାମଟେ ମାନେ କରିଛନ୍ତି।